ຢູ່ດີມີແຮງ. ກ່ອນເບິ່ງຄລິບນີ້ກໍຢ່າລືມກົດໄລ ກົດແຊ ກົດຕິດຕາມ ຫຼືວ່າຄອມເມັນ ທີ່ສຳຄັນກໍຄືກົດຊຸບເປີຕັງໃຫ້ແດ່ເດີທຸກຄົນ. ຕາເວັນກຳລັງຂຶ້ນພີ່ນ້ອງ 6 ໂມງຍັງແດດເປັນແດດເນາະ. ສະບາຍດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງເບິດທຸກຜູ້ທຸກຄົນເນາະ. ມາພໍ້ກັບບ່າວສາກົນ ຄົນເຮັດວຽກຢູ່ເກົາຫຼີພີ່ນ້ອງ. ມື້ນີ້ມາເຮັດງານສີ່ຄົນ ສີ່ຄົນນະເຮືອນນີ້ ເພາະວ່າບ້ານເຮົາໄປເໝົານຳຫົວໜ້າພີ່ນ້ອງ. ວຽກມັນກໍບໍ່ແລ້ວດອກ ເພິ່ນກໍປ່ຽນເອົາຄົນໃໝ່ເລີຍເນາະ ສະຫຼັບກັນໄປເລີຍ ປ່ຽນກັນໄປ. ແມ່ນ້ອງເຮົານີ້ໄດ້ເອົາເບິດແລ້ວພີ່ນ້ອງ ຍັງແຕ່ສອງແຖວນີ້ ນີ້ໜ້າຊິປິດຈອບເນາະ ສອງແຖວນີ້. ອາກາດຮ້ອນໆ ພີ່ນ້ອງເອີຍ ຊ່ວງນີ້ເດືອນນີ້ເນາະ ເດືອນ 6 ເດືອນ 7 ນີ້ ບາງທີ 6 ໂມງເຄິ່ງຕາເວັນຂຶ້ນ ແດດເປັນແດດ. ແວ່ນຕາກໍລືມຖືມາ ແວ່ນກໍລືມຖືມາພີ່ນ້ອງເອີຍ. ມື້ນີ້ກໍວັນທີ 15 16 ແລ້ວເນາະ ເກັບເງິນ ອອມເງິນພີ່ນ້ອງເອີຍ ເພາະວ່າເຮົາຊິໄດ້ເດີນທາງກັບລາວເດືອນໜ້າເນາະ ວັນທີ 20 ເດືອນໜ້າແມ່ນໄດ້ເດີນທາງກັບແລ້ວພີ່ນ້ອງ. ຍັງອີກ 30 ປາຍວັນເນາະ ກະເຮົາເກັບເງິນກໍຢາກເຮັດໂອທີໜັກໆ ມາແຕ່ເດິກຊ່ວງນີ້ ເພາະວ່າເຮົາກະຢາກໄປຫາແຟນນະພີ່ນ້ອງ ຫຼືວ່າຫາເມຍເນາະ. ຄ່າລົດກໍປະມານຢູ່ 4-5 ແສນວອນນີ້ພີ່ນ້ອງ ຄັນເປັນເງິນກີບກໍປະມານຢູ່ 4-5 ລ້ານກີບເນາະ. ກະຄ່ອຍໆເກັບ ຕອນນີ້ກໍໄດ້ແຕ່ຄ່າຂາໄປກັບພີ່ນ້ອງ ເພາະວ່າເພິ່ນຊິພັກໃຫ້ວັນທີ 17 18 19 ນີ້ ມື້ອື່ນມື້ຮືນີ້ ຈັກຊິເຮັດຈັ່ງໃດ ຊິຢືມອ້າຍນ້ອງບໍ່ ຫຼືວ່າແນວໃດເນາະ. ດຽວໄປເບິ່ງໄປຊົມນຳກັນພີ່ນ້ອງ ຄິດຮອດກໍພໍຄິດຮອດເນາະ ຢາກໄປຫາແຟນນັ້ນແຫຼະ ຫຼືວ່າຫາເມຍເນາະ. ຈັກໜ້ອຍເຮົາກໍເດີນທາງກັບລາວ ແຮ່ງຊິໄປເຫັນກັນພີ່ນ້ອງ ແຮ່ງຢູ່ຄົນລະປະເທດກັນເນາະ ໂມງເວລາກໍຕ່າງກັນອີກເດ້. ໄປ ດຽວບ່າວສາກົນເຮັດງານກ່ອນພີ່ນ້ອງ. ຝາກເປັນກຳລັງອົກກຳລັງໃຈໃຫ້ບ່າວສາກົນແດ່ເດີ. ຝາກເປັນກຳລັງອົກກຳລັງໃຈໃຫ້ບ່າວສາກົນຄົນມັກມ່ວນນະພີ່ນ້ອງ. ການມາສູ້ຊີວິດຢູ່ເກົາຫຼີເນາະ. ນີ້ພີ່ນ້ອງ ຫຼັງຈາກໄຮ່ນັ້ນແລ້ວເນາະ ສອງແຖວ ຕັດພາບມາຢູ່ໃນປ່າພີ່ນ້ອງ ມາເຮັດຜັກບົ່ວຄືເກົ່າເນາະ. ມັນບໍ່ເກີດພີ່ນ້ອງເອີຍ ເກີດດ້າມໜ້ອຍເນາະ ມາເລັກມາຍອກໜ້ອຍໜຶ່ງ ມີແຕ່ຫົວໃຫຍ່ໆ. ແວ່ນມັນຖືມາຢູ່ພີ່ນ້ອງເອີຍ ມັນໜັກສີເຫຼືອງເນາະ ມັນແສບຕາ ເພາະເຮົາເຄີຍໃສ່ສີດຳ. ເຫຼືອງເປັນຕາດຽວນີ້ ຮ້ອນກໍພໍຮ້ອນເດ້. ດຽວຊິລົກກ່ອນພີ່ນ້ອງ ເອົາສາຍຢາງອອກ ຈະລົກເນາະ. ມີແຕ່ຫົວໃຫຍ່ໆ ໂອ້ ເບິ່ງກ່ອນ ເອົາຜັກບົ່ວເກົາຫຼີ ນີ້ມັນຕາຍ ມັນເປັນນຳດິນຊາຍນະ ເພາະວ່າມັນຈຶ່ງຕາຍເນາະ. ດຽວເຮົາຂໍຕົວດຶງຝາຍຢາງກ່ອນພີ່ນ້ອງ ຊິລົກເນາະ. ຕອນນີ້ 11 ໂມງຍັງ ຕອນນັ້ນກໍໄປກິນເຂົ້າກິນນ້ຳແລ້ວ. ຕອນນີ້ກໍພັກທ່ຽງພີ່ນ້ອງ ຫຼັງຈາກມາແຕ່ກິນເຂົ້າເນາະ ເລີຍບໍ່ໄດ້ຖ່າຍຄລິບໃຫ້ເບິ່ງຕອນກິນເຂົ້າພີ່ນ້ອງ. ມັນສັບສົນກັນໄດ້ນະ ຄົນມັນຫຼາຍພີ່ນ້ອງ ກິນຂົ້ວໝູເນາະ. ທີມງານອ້າຍນ້ອງເຮົາມານອນຢູ່ສາງ ເພິ່ນໃຫ້ນອນຢູ່ສາງນີ້. ເອີ ພີ່ນ້ອງ ມານອນໄດ້ອີກ 10 ປາຍນາທີເນາະ ຫຼືວ່າ 20 ນາທີແຫຼະ ກະລົງ. ຮ້ອນໆ ພີ່ນ້ອງເອີຍ ອາກາດຮ້ອນຫຼາຍຢູ່ເກົາຫຼີ ຄັນຮ້ອນ ຮ້ອນເປັນຕາຕາຍໂລດ ຮ້ອນວູໆໂລດ. ຕອນນີ້ກະ 29 ອົງສາ ຍັງຮ້ອນແຮງພີ່ນ້ອງ. ກໍຍ້ອນເຂົາວ່າຊ່ວງເດືອນ 7 ເດືອນ 8 ແຮງ 30 ປາຍອົງສາ ແຮງຊິບໍ່ຊັກເລີຍວ່າເນາະ. ເຮົາດຳໄຮ່ດຳນາເດ ບັດນີ້ພີ່ນ້ອງ ນີ້ເຮົາມັນ ຫຼັງຈາກຕື່ນນອນແລ້ວພີ່ນ້ອງ ມາເກັບຜັກບົ່ວຊະນີ້ເນາະ. ລົດເພິ່ນບໍ່ໄດ້ມາຍົກພີ່ນ້ອງ ເຮົາເກັບເອົາ ເກັບສອບຊະນີ້ເນາະ. ລົງພໍດີ 12 ໂມງ ມື້ນີ້ລົງ 12 ໂມງເຄິ່ງ. ສີ່ຄົນແນ່ນອນ. ຮ້ອນເປັນຮ້ອນພີ່ນ້ອງ ມັນເອົາດິນຊາຍຂຶ້ນມາເນາະ ເພາະວ່າລົມກໍບໍ່ຜ່ານນີ້ ມີແຕ່ກົກໄມ້ອ້ອມ ກົກໄມ້ໃຫຍ່ກໍໄຄ ກົກໄມ້ນ້ອຍໆກໍເອົາເລີຍເນາະ. ເປັນສວນໝາກອະງຸ່ນເຂົາພີ່ນ້ອງ ອະງຸ່ນ ເຮົາຢູ່ກາງ ກຳລັງກິນພລິກເກືອເດ້. ຮະ? ກຳລັງກິນກັບພລິກເກືອແຊບ. ແມ່ນລະ ເຮົາຢູ່ກາງພູນະພີ່ນ້ອງ ນີ້ກໍພູ ພູ ພູ ກໍສົ້ມແນ່ເນາະ ບໍ່ ມັນນ້ອຍໆກໍສົ້ມ. ນີ້ພີ່ນ້ອງ ວຽກບໍ່ທັນໄດ້ແລ້ວເນາະ ຖ້າແກ່ເພິ່ນເອົາໝາກໂມ ເອົາໝາກໂມມາໃຫ້ກິນພີ່ນ້ອງ ເພິ່ນຮູ້ວ່າຄົນລາວເຮົາມັກເບຍ ເພິ່ນເອົາເບຍມາໃຫ້ກິນອີກ ເຈົ້າ ແຈ່ວ ໝາກໂມປູກເອງເນາະ. ໂອ້ ເດ້ ເປືອກບາງເປັນບາງ ໂມຈິນຕະຫຼາດເດ້ນີ້ ຫຼາຍ ເປືອກນີ້ຄືມາວາງແທ້ເນາະ. ໂອ້ ລາວປູກເອງຄັບ. ນີ້ພີ່ນ້ອງ ບັນຍາກາດຢູ່ໃນອັນ ມັນຮ້ອນ ນີ້ ນີ້ ເພິ່ນກິນຄືກັນ ຜູ້ລະປ໋ອງພໍ ມາຈະມາເຮັດວຽກບໍ່ໄດ້ ເອົາ ແກ້ເມື່ອຍພີ່ນ້ອງ ນີ້ ຢູ່ດີມີແຮງເດີ ສູ່ທຸກຄົນ. ເອົາມາ ຕຳກັນ ຕຳກັນ ຢູ່ດີມີແຮງ. ກິນແລ້ວຢ່ານອນເດີ. ໂອ້ຍ ຕຳນານ. ຕອນນີ້ກໍຂຶ້ນຈາກກັນແລ້ວພີ່ນ້ອງ ເກັບຫອມເນາະ ໄດ້ສອງເປົາເດັມເກັບ ແກມກຳລັງຊິມາສົ່ງຢູ່ ສີຂຽວອຸ້ມທຸ່ມໝົດແລ້ວເນາະ ໄຮ່ນາ ເຂົາດຳໄຮ່ດຳນາເດີພີ່ນ້ອງເອີຍ ແລ້ວກໍເບິດພາລະກິດຂອງເຮົາ ການຫຼົບຫອມຫຼົບທຽມ ເຂົາດຳໄຮ່ດຳນາໃສ່ເບິດແລ້ວ ມີແຕ່ວ່າເດືອນໜ້າແມ່ນເຮົາເລີ່ມຕົ້ນເຮັດນັ້ນພີ່ນ້ອງ ຕັດກະທຽມເນາະ ຕັດກະທຽມແລ້ວກໍກຽມໂຕກັບບ້ານພີ່ນ້ອງ ຕາເວັນຊິຕົກພຸ້ນນະ ບັນຍາກາດ ກຽມໂຕກັບບ້ານພີ່ນ້ອງເອີຍ ກະທຽມຫຍັງກະຜັກບົວ ຜັກບົວກະໝໍຊິແລ້ວເນາະ ກະທຽມກະເບິດແລ້ວ ກະທຽມຍັງແຕ່ຜັກບົວໜ້ອຍໜຶ່ງ ບາງເຈົ້າກະຍັງໜ້ອຍໜຶ່ງ ບາງເຈົ້າເຂົາກະຮັບເໝົາ ເຂົາບໍ່ໄດ້ຈ້າງເຮົາ ເພາະວ່າເຮົາກະບໍ່ວ່າງຄືກັນ ແຕ່ລະມື້ແຕ່ລະວຽກງານ. ທາງເມືອໄຮ່ເມືອນາບ້ານເພິ່ນພີ່ນ້ອງເອີຍ ປູທາງຄອນກຣີດເນາະ. ໂອ້ ນ້ອງເປັດໂຕໃຫຍ່ໃຫຍ່ນີ້ເນາະ ເຫັນເນາະພີ່ນ້ອງ ເຫັນເນາະ. ນີ້ພີ່ນ້ອງ ຕອນນີ້ກໍຕັດພາບມາຮອດເຮືອນເນາະ ບໍ່ເຄີຍວ່າຊິມາເວັ້ນຈັກມື້. ເອົາ ພີ່ນ້ອງເອີຍ ສະບາຍດີ. ຕອນນີ້ກໍຕັດພາບມາຮອດເຮືອນພີ່ນ້ອງ ບໍ່ເຄີຍມາແຈ້ງຈັງປາງແນວຈັກເທື່ອເນາະ. ມື້ນີ້ມາແຕ່ເວັນພີ່ນ້ອງ ກໍພັກຜ່ອນແດ່ໆພີ່ນ້ອງ. ແຕ່ປົກກະຕິມາແຕ່ 8 9 ໂມງກາງຄືນເນາະ ມື້ນີ້ມາ 7 ໂມງ 7 ໂມງທາງເກົາຫຼີເດ້ພີ່ນ້ອງ ຍັງແຈ້ງຢູ່ເນາະ. ມື້ນີ້ກໍວິມມາສາກົນເຮັດກິນພີ່ນ້ອງ ຊິມາເຮັດຜັດໝູເນາະ ຜັດໝູໃສ່ບັກເລັ່ນ ບັກເລັ່ນຫົວຜັກບົວໃຫຍ່ເນາະພີ່ນ້ອງ. ຜູ້ຊ່ວງນີ້ເຮັດຫົວຜັກບົວຫຍັງເພິ່ນກໍເອົາໃຫ້ຂໍເພິ່ນເນາະ. ນີ້ໃສ່ບັກເລັ່ນ ເລັ່ນຂີງສຳລັບປີແຫຼະພີ່ນ້ອງ. ຫາກບໍ່ມີໃບກະເພົາເນາະ ແຕ່ວ່າສາກົນຂໍໂຕເຮັດກ່ອນພີ່ນ້ອງ. ປຸງພີ່ນ້ອງ ຂະເນາະເນາະ. ໝູເຮົາສັ່ງເປັນໝູສັບພີ່ນ້ອງ ຄືມາມັນກະງ່າຍເນາະ ເຮົາບໍ່ໄດ້ຊອຍ ເຮົາເຮັດກິນເລີຍ. ແລ້ວເຮົາຈະເອົາຜັກໃສ່ພີ່ນ້ອງ ຜັກຫອມບົວເຮົາຊອຍໄວ້ເນາະ. ນີ້ ຈະມາເປັນຫຍັງ ຂົ້ວແບບມົ້ວເລີຍນະ. ບໍ່ມີສູດຕາຍໂຕ ເພາະວ່າຜັກງາງນາງານບໍ່ຄົບນະພີ່ນ້ອງ. ນີ້ພີ່ນ້ອງ ໜ້າຕາມັນຊິອອກມາແນວນີ້ເນາະ. ເຮົາບໍ່ໄດ້ເນັ້ນຫຍັງ ເນັ້ນແຊບ ເນັ້ນນົວແດ່ແຫຼະພີ່ນ້ອງ ເພາະວ່າເນັ້ນມັນຫຼາຍເນາະ ໃສ່ນ້ຳຫຼາຍໆ ກໍໃສ່ນ້ຳຫຼາຍໆ ໝູ 2 ໂລ ຄົນ 14 ຄົນກິນພີ່ນ້ອງ. ໃສ່ນ້ຳຫຼາຍໆ ແລ້ວກໍເຮັດນົວໆເນາະ ກິນກັບເຂົ້າຫຸງ. ປະຢັດ ປະຢັດຊ່ວງນີ້ພີ່ນ້ອງ ຄືວ່າສາກົນເວົ້າໃນຄລິບນັ້ນແຫຼະເນາະ. ພວກເງິນ ຊິໄປຫາແຜ່ນເນາະ ຈະມາຫາເມຍນະພີ່ນ້ອງ ບໍ່ເກີນວັນທີ 17 18 ນີ້ແຫຼະ ດຽວໄປລໍລຸ້ນນຳກັນພີ່ນ້ອງ ຍັງອີກສອງສາມວັນເນາະ. ຝາກກຳລັງໃຈໃຫ້ບ່າວສາກົນມາສູ້ຊີວິດແດ່ພີ່ນ້ອງ. ດຽວໃສ່ເຄື່ອງຄຽງເນາະ ໝູ 2 ໂລ ກິນຄົນ 14 ຄົນກິນ. ເຮົາບໍ່ໄດ້ເນັ້ນແຊບ ເຮົາເນັ້ນຫຼາຍນະພີ່ນ້ອງ ເນັ້ນໃສ່ນ້ຳຫຼາຍໆ. ເດັ່ນພີ່ນ້ອງ ໃຫ້ມັນເປື່ອຍລົງຫັ້ນເນາະ ໃຫ້ມັນເປັນນ້ຳແດງໆ ສົ້ມໆ ນົວໆ ຫວານໆ. ຄັນມີໃບກະເພົາໃສ່ນີ້ສຸດຍອດເລີຍພີ່ນ້ອງເອີຍ. ເຫັນວ່ານ້ຳຈົນເຄິ່ງໝໍ້ ໃສ່ກິນກັບເຂົ້າ. ນີ້ພີ່ນ້ອງ ຕອນນີ້ກໍຕັດພາບມາກິນເຂົ້າເນາະ 8 ໂມງຈັ່ງໄດ້ກິນພີ່ນ້ອງເອີຍ 8 9 ໂມງແລງເນາະ. ອ້າຍນ້ອງມາຄົບເບິດເລີຍ ນ້ຳໃນກໍບໍ່ທັນໄດ້ອາບກໍມີ ຢູ່ສອງບໍ່? ນ້ຳໃນກໍບໍ່ທັນໄດ້ອາບກໍມີ ຢູ່ສອງ.